སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། གསུངས་པ་སང་ན་ད་ང་དང་ཤོ་ལོ་ཀ་དེ་ནས་15་པའི་ནང་ཁེ་ཏེ་ནང་ཨེ་ནས་ཅི་གསུངས་ཏེ་འདུག་ཞུ་ན། འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས། ཁྱོད་ཀྱི་ཁྲོ་བའི་གོ་སྐབས་ཨེ་མི་བགྱིད། ཁྲོ་བ་སྤངས་པས་ཕྱིར་མི་ལྡོག་པ་ཉིད། ཐོབ་པར་འགྱུར་བར་སངས་རྒྱས་ཞལ་གྱིས་བཞེས། གསུངས་ཏེ་འདུག་པ་ལེ། ད་གསུངས་པ་སང་ན་དེ་ནས་ག་ཁེ་ཏེ་ནང་ད་ང་དང་ཤོ་ལོ་ཀ་15་པོ་ཁེ་ཏེ་ནང་ཨེ་ནས་མདང་ནང་ཙོགས་ལ་ཨེ་ནས་ད་ང་དང་ཁྱིམ་པ་ལ་ཨེ་ནས་དམིགས་བསལ་གྱི་ག་ཨེ་ནས་བཀའ་སློབ་ཡང་མེད་ན་བསླབ་བྱ་ལམ་སྟོན་ནི་དེ་ནས་ག་སྡེ་ཚན་པོ་ཁེ་ཏེ་ནང་ལྔ་པ་ཡིན་ནོག་ཧ་ལེ། གསུངས་པ་སང་ན་ད་དེ་ན་ཁེ་ཏེ་ན་ཅི་ཡ་ཟེར་ན་དེ་ནས་ཁྱིམ་པ་རྣམས་ད་ང་དང་ལས་ཕྱག་ལས་མང་པོ་ཞིག་ཧ་ལེ་ག་ཁེ་ཏེ་ན་མང་པོ་ཞིག་མཛད་དགོས་སེད། མང་པོ་ཞིག་གི་ནང་འདྲེས་དགོས་སེད། ཨེ་ནས་མང་པོ་ཞིག་ག་རྟོགས་དགོས་སེད་པ་སང་ན་དེ་ན་ད་ང་དང་ཁོང་ཁྲོ་ཡོང་ཅེས་སི་གོ་སྐབས་པོ་ཁེ་ཏེ་ན་མ་མང་པོ་འདུག་གསུངས་ཏེ་ནོག། ཁོ་ཡོང་ང་ཡོད་ཡོད་དང་ཡོད་དེ་ནོག། ད་ག་ཁེ་ཏེ་ན་ང་དང་ཚོང་ངི་ལས་ཤིག་ཡིན་ནའང་འདྲ། ཞིང་ངི་ལས་ཤིག་ཡིན་ནའང་འདྲ། ད་དེ་ན་ཙོགས་ལ་ཨེ་ནས་ང་དང་ག་ང་དང་དང་དེ་རིང་ཡ་ཟེར་ན་དེ་ནས་གོར་མེན་ནི་ཨོ་ཕིས་ཤིག་ཡིན་ན་ང་དང་ལས་ཕྱག་ལས་མཛད་མཁན་ཅིག་ཡིན་ནའང་འདྲ། དེ་ན་ཙོགས་ལ་ང་དང་སྒེར་པ་གི་ཨེ་ནས་ལས་ཁུངས་ཅིག་ཡིན་ན་ཕྱག་ལས་མཛད་མཁན་ཅིག་ཡིན་ནའང་འདྲ། ག་དང་གང་འོ་ཞིག་ག་ཅི་དང་ཅི་ཞིག་ཡིན་ན་ཡང་ཨེ་ནས་ད་ཉི་མ་ཚེ་རེ་ཡང་མེད་ན་ནི་ང་དང་ཟླ་གང་པོ་ལོ་གང་པོ་ཨེ་ནས་མ་ན་གཅིག་བཅོན་འདུག་གེ་སེ་གཞན་ནང་གཅིག་འབྲེལ་བ་ཡོད་མཁན་ཨུ་ཟུག་བཅོན་དགོས་སོང་ན་ད་དེ་ག་ན་ཁེ་ཏེ་ན་ང་དང་རང་ལས་བཅོ་མཁན་པོ་མ་འགྲུབ། ཡང་མེད་ན་རང་ལས་བཅོ་མཁན་ལ་གཞན་ནི་བར་ཆད་བཅོས། ཡང་མེད་ན་རང་ངི་ཨང་བ་ལས་ཤིག་སྐོར་ནའང་དེའོ་མ་འགྲུབ་པ་སང་ན་ང་དང་ཁོང་ཁྲོ་ཡོང་ཅེས་སི་གོ་སྐབས་པོ་ཁེ་ཏེ་ནང་མ་ཆེན་མོ་འདུག་གསུངས་ཏེ་ནོག། ད་དེ་ང་དང་བདེན་པའི་ཡོད་དང་ཡོད་དེ་ནོག་ལེ། གསུངས་པ་སང་ན་ད་ཨེ་ནས་གསུངས་པ་སང་ན་ད་ཁོང་ཁྲོ་ཡོང་ཅེས་སི་གོ་སྐབས་ཆེན་མོ་ཡོད་ན་ཁོང་ཁྲོ་ཁེ་ཏེ་ན་བདེན་པ་དེ་ནི་ང་དང་རང་ང་མ་ཟད་ཨེ་ནས་གཞན་ཨེ་ནས་ང་དང་རང་ནང་མི་ཁྱིམ་མཚེས་དེ་ན་ཙོགས་ལ་དེ་ནས་མཛའ་བོ་ངོ་ཤེས་ཚང་མ་ལ་གནོད་ཅེས། ད་དེ་གནོད་ད་མ་ཟད་ཚེ་འདི་གའང་ཨེ་ནས་ག་ང་དང་གཟུགས་པོ་ཨེ་ནས་ག་ནད་ན་ཚ་མང་པོ་ཡོང་ཅེས། ཨེ་ནས་གཟུགས་པོ་ཁེ་ཏེ་ན་ད་ང་དང་མ་བདེ་མོ་མི་ལུས་ཤེས། གཟུགས་པོ་ནང་ལོགས་ཀྱི་ང་ག་ཁེ་ཏེ་ན་ང་དང་རྡུལ་ཕྲན་ཚང་མ་ཨེ་ནས་འཁྲུག་ཤེས་སི་ཨེ་ནས་སྐྱོན་མང་པོ་ཞིག་ཡོང་བ་སང་ན་བཟོད་པ་སྒོམ་ཅེས་པོ་ཁེ་ཏེ་ན་མ་ཁག་ཅན་ཆེད་ཀྱག། གསུངས་པ་སང་ན་ད་དག་ས་དེ་རིང་ང་དང་དེ་ནས་ཤོ་ལོ་ཀ་15་པ་ན་ཨེ་ནས་ག་ཁེ་ཏེ་ན་ང་དང་ཁྱིམ་པ་ལ་དམིགས་བསལ་གྱི་གདམས་པའི་བསླབ་བྱ་ཨེ་ནས་ལྔ་པའོ་གསུངས་ཏེ་ནོག་ཧ་ལེ། གསུངས་པ་སང་ན་ད་འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས། འདི་ལྟར་ཟེར་ན་ད་བཟོད་པའི་ཉམས་ལེན་འདི་ནང་བཞིན་གྱི་ཨེ་ནས་ག་ཁེ་ཏེ་ན་འདི་ནང་འདྲ་བ་ཞིག་ཡང་མེད་ན་འདི་ན་ཙོགས་ཤིག་མཚུངས་པ་ཟེར་ན་ཧ་ལེ། བཟོད་མཚུངས་དཀའ་ཐུབ་མ་མཆིས་པས་ཟེར་ན་ཧ་ལེ། ད་དཀའ་ཐུབ་མ་མཆིས་ཟེར་ན་དཀའ་ཐུབ་ཟེར་ན་པོ་ཅིག་ང་དང་ཨིན་ན་ཟུག་ང་དང་ཨེ་ནས་ག་བསྙེན་གནས་བཟུམ་སྟེ་ང་དང་དཀའ་སྤྱད་མྱོང་ང་ནོག། སྨྱུང་གནས་བཟུམ་སྟེ་ང་དང་དཀའ་སྤྱད་མྱོང་ང་ནོག། དེ་ན་ཙོགས་ལ་ཨེ་ནས་ཕྱི་རོལ་པ་མུ་སྟེགས་པ་རྣམས་ཀྱིས་ཨིན་ན་ཨེ་ནས་ག་མེ་ལྔ་བསྟེན་ཏེ་ཨེ་ནས་དཀའ་སྤྱད་མྱོང་ང་ནོག། དེ་ན་ཙོགས་ལ་དཔེར་ན་ང་དང་དང་དེ་རིང་ང་མཐོང་ཅིག་དང་ནོག། ཁ་ཆེ་ཆོས་ལུགས་ཟེར་ན་ཁོང་ཨིད་རོ་ཟ་འདུག་སྟེ་ཨེ་ནས་དཀའ་སྤྱད་མྱོང་ང་ནོག། འོ་ཟུག་གི་དཀའ་སྤྱད་སྡུག་རུས་མྱོང་མཁན་ཆོས་སི་དོན་དག་ག་རང་གཞན་ཚང་མའི་དོན་དག་མྱོང་མཁན་མང་པོ་ཡོད་ཀྱག། ད་ཨིན་ནའང་བཟོད་པའི་དཀའ་སྤྱད་ནང་བཞིན་ཞིག་ཨེ་ནས་དཀའ་སྤྱད་སྡུག་རུས་དོ་བ་སང་ཆེ་ཞིག་མ་ན་མེད་ཀྱག་སོང་། ཨིན་ནོག་ཨིན་ནོག། ད་ལེ་ག་ཁེ་ཏེ་ན་བཟོད་པ་ཁེ་ཏེ་ན་ང་དང་སྒོམ་ཉན་ཅེས་ལ་ལས་སླ་པོ་ཞིག་རྩ་བ་སྙིང་ན་མེད་ཀྱག་ལེ། འོ་ད་གལ་ཏེ་ག་མི་ཞིག་ག་བཟོད་པ་ག་སྒོམ་ཉན་ན་ཨེ་ནས་དོ་བ་སང་དྲག་གེ་དོ་བ་སང་ཚ་ལྷག་པའི་ཨེ་ནས་ང་དང་དཀའ་སྤྱད་སྡུག་རུས་ཅང་མེད་པ་རོ། ད་ཨིན་ནོག། ང་དང་དཔེར་ན་ང་དང་ཙོགས་ཤིག་ཨིན་ན་ཨེ་ནས་མི་ཞིག་གིས་ང་དང་ཨིན་བ་ཁ་ངན་ཚིག་ངན་ཅིག་སྤེ་ར་བཙོག་པོ་ཟེར་ན་དེ་བ་ང་དང་ལན་སློག་མ་ཉན་ན་འདུག་ཉན་ཅེས་པོ་ཁེ་ཏེ་ན་ལས་སླ་པོ་ཞིག་རྩ་བ་སྙིང་ན་མི་ནུག་ལེ། ང་དང་དག་ས་རང་ཨེ་ནས་མ་ན་ཨ་ན་ཁོ་སྨ་མ་ཐག་ཏུ་ང་དང་ཁོང་ཁྲོ་འབར་ཏེ་ན་ཨེ་ནས་ང་དང་ཨ་སང་ཨང་བ་ཅིག་ཟེར་ཅེས་པོ་ཁེ་ཏེ་ན་མ་ན་ཨེ་ནས་མ་ན་ཁྲིག་གྲ་སྒྲིག་བཅོས་ཏེ་ཡོད་མཁན་ནང་ཙོགས་ལ་ང་དང་ཨེག་དམ་བིངས་ཏེ་ཡོང་འདུག་ལེ། དག་ས་རང་བིངས་ཏེ་ཡོང་འདུག་ལེ། གསུངས་པ་སང་ན་ད་བདེན་པའི་ཨེ་ནས་དཀའ་ཐུབ་བསྟེན་མཁན་ཅིག་ཡོད་ན་མེད་ན་ང་དང་ད་ལམ་བཟང་པོ་དང་ཆོས་ག་ཟུག་ཞིག་ཡིན་ན་དེ་ནི་བཟོད་པ་ནང་མཚུངས་པའི་ཨེ་ནས་དཀའ་སྤྱད་སྡུག་རུས་ཆེན་མོ་ཞིག་མ་ན་མེད་གསུངས་ཏེ་རོ། ཁྱོད་ཀྱི་ཁྲོ་བའི་གོ་སྐབས་ཨེ་མི་བགྱིད། གསུངས་པ་སང་ན་ད་བཟོད་པ་ནང་བཞིན་གྱི་ཨེ་ནི་ང་དང་དཀའ་ཐུབ་ཡང་མེད་ན་དཀའ་སྤྱད་སྡུག་རུས་མྱོང་ཅེས་སི་ཨི་ཟུག་ཕན་ཡོན་ཆེན་པོ་ཨི་ཟུག་ང་དང་ཧ་ལས་དེ་ནི་ག་དགེ་བ་ཆེན་མོ་ཞིག་མེད་པ་སང་ན། འོ་ད་རྒྱལ་པོ་ཉེ་རང་ངིས་ད་དངོས་སུ་གསུངས་ས་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་བསྟན་པ་སང་ན་རྒྱལ་པོ་ཉེ་རང་གིས་ ཁོང་ཁྲོ་ཟེར་མཁན་པོ་ལ་གོ་སྐབས་མ་ན་རྩ་བ་ཉིད་ནས་མ་བཏང་ཟེར་དང་། ཁོང་ཁྲོ་བ་གོ་སྐབས་མ་བཏང་ན་ང་ཏང་བཟོད་པའོ་ཁོ་རང་རང་བཞིན་གྱིས་ཡོང་སོང་སྟེ་ནོག་ལེ། དག་ས་ང་ཏང་ཁོང་ཁྲོ་བ་གོ་སྐབས་བཏང་སྟེ་ཡོད་པ་སང་ན་ཁོང་ཁྲོ་ཡོང་ཅེས་སི་གོ་སྐབས་པོ་ང་ཏང་ཆ་ཚང་བཏང་སྟེ་ཡོད་པ་སང་ན་ཅི་སོང་སྟེ་ནོག། དཀའ་ཐུབ་པོ་ཡོང་ཉན་ན་མེད་ཀྱག། ཅི་ཟེར་ན་ང་ཏང་དག་ས་རང་ཁོ་ཨ་ན་ཡང་མི་ཞིག་གིས་ང་ཏང་ཨིན་བ་གནོད་པ་སྐྱལ་ལ་ཙོགས་ཁ་ངན་ཚིག་ངན་ཟེར་ར་ཙོགས་ཅི་ཞིག་བཅོས་ན་ཡང་དེ་བཟོད་མ་ཉན་པ་དེ་ཀ་ན་དག་ས་རང་ང་ཏང་ཁོང་ཁྲོ་ལངས་སྲིད་པ་སང་ན་ཧྲོ་ཡོང་ཡོད་པ་སང་ན། འོ་ད་ཁོང་ཁྲོ་བ་གོ་སྐབས་བྱིན་ན་བཟོད་པའི་དཀའ་ཐུབ་པོ་ཁྱེད་ན་ཡོང་ཉན་ན་མ་ནོག། སོང་པ་སང་ན་བཟོད་པའི་དཀའ་ཐུབ་པོ་ནི་བདེན་པ་དགེ་བ་ནི་དཔག་ཏུ་མེད་པ་ཞིག་ཡིན་པ་སང་ན་བཟོད་པའི་དཀའ་ཐུབ་ཡོང་བ་ལ་ཁོང་ཁྲོ་བ་གོ་སྐབས་མ་བྱིན་དགོས་འདུག་ཟེར་ཏེ་ནོག། ད་སོང་པ་སང་ན་ཧ་ལེ་ཁྲོ་བ་སྤངས་པས་ཕྱིར་མི་ལྡོག་པ་ཉིད། ཐོབ་པར་འགྱུར་བ་སངས་རྒྱས་ཞལ་གྱིས་བཞེས་གསུངས་ཏེ་བ་ལེ། འོ་ད་ཁོང་ཁྲོ་ཀ་སྤངས་ན་ང་ཏང་བདེན་པ་ཕྱིར་མི་ལྡོག་པ་ཟེར་ན་ཨིན་ན་ཟུག་གི་དེ་ནི་ང་ཏང་ཁོང་ཁྲོ་སྤངས་ན་བདེན་པ་དེ་ནི་ག་ཁྱེད་དེ་ནི་ང་ཏང་འཁོར་བ་ང་ཏང་འདོད་པའི་ཁམས་སུ་ནམ་ཡང་མི་སྐྱེ་བ་བདེན་པ་ལྷ་དང་མིའི་གོ་འཕང་ལྷའི་གོ་འཕང་ཐོབ་ནས། ཧ་ལེ། དེ་ན་གཟུགས་གཟུགས་མེད་ལ་སོགས་པ་ད་ང་ཏང་ཡང་ག་ནས་ཁྱད་པར་ཅན་ཐོབ་ནས་དེ་ན་སངས་རྒྱས་ད་ནི་མཐར་ཐུག་སངས་རྒྱས་སི་གོ་འཕང་ཚུགས་པ་ང་ཏང་ཐོབ་པས་ཞུ་ནོག། ད་ང་ཏང་གནས་སྐབས་ག་ཅི་ཐོབ་དགོས་ཟེར་ནོག་ཟེར་ན། ཨིན་ན་ཟུག་ང་ཏང་སངས་རྒྱས་ས་ལ་ཐར་པ་དང་ཐམས་ཅད་མཁྱེན་པའི་འགྲོ་བ་ལ་གནས་སྐབས་ལྷ་མིའི་གོ་འཕང་མཐར་ཐུག་སངས་རྒྱས་སི་གོ་འཕང་ཐོབ་དགོས་ཟེར་པ་སང་ན་ང་ཏང་ཆོས་ཅོ་ཅེས་སི་དམིགས་ཡུལ་བོའང་དེ་ན་ནོག་ལེ། སོང་པ་སང་ན་ཁྲོ་བ་སྤངས་པས་ཕྱིར་མི་ལྡོག་པ་ཐོབ་པས་ཞུ་ནོག། དེ་ཐོབ་པར་འགྱུར་བ་སངས་རྒྱས་ཞལ་གྱིས་བཞེས་ཟེར་ན་སངས་རྒྱས་བཅོམ་ལྡན་འདས་ཀྱིས་གལ་ཏེ་བདེན་པ་ཁྱེད་རང་གི་བཟོད་པའི་ཉམས་ལེན་ཚུལ་བཞིན་དུ་ཅོ་མཁན་ཅིག་ཡིན་ན་དེ་ལ་ཕྱིར་མི་ལྡོག་པ་ཐོབ་ཅེས་པོ་གི་དེ་ན་100%་ངས་ཁས་ལེན་མཛད་དིན་ཞུས་ཏེ་སངས་རྒྱས་སི་མདོ་ཁོ་རའི་ནང་གསུངས་ཏེ་ཡོད་ནོག། དཔེར་ན་ག་ང་ཏང་མདོའི་ནང་དེའོ་གསུངས་ཏེ་འདུག་ག་ལེ། དགེ་སློང་དག་འདི་ལྟར་ཏེ། ཁྲོ་བ་སྤོངས་ཤིག། ཁྱོད་ཀྱིས་ཕྱིར་མི་ལྡོག་པའི་ཉ་བོར་འགྱུར་བ་ཡིན་ནོ་ཟེར་ཏེ་སངས་རྒྱས་སི་བཀའ་འགྱུར་རི་མདོའི་ནང་འོ་ཚིག་འོ་དེ་གསུངས་སོ། ད་དག་ས་ང་ཏང་ཨི་ཀ་ན་བཤེས་སྤྲིང་ཡིན་ན་ཅི་གསུངས་ཏེ་འདུག། ཐོབ་པར་འགྱུར་བ་སངས་རྒྱས་ཞལ་གྱིས་བཞེས་ཟེར་ན་འོ་ན་སངས་རྒྱས་ཤཱཀྱ་ཐུབ་པ་ཨི་ཟུག་ཞལ་བཞེས་ཤིག་མཛད་དེ་ཡོད་ན་ཁོང་གི་ཞལ་བཞེས་པའི་དེ་ནི་ཚིག་པོ་མདོའི་ཚིག་པོ་ཅི་ནོག་ཟེར་ན། འོ་དགེ་སློང་དག་འདི་ལྟར་ཏེ་ཁྲོ་བ་སྤོངས་ཤིག། ཁྱོད་ཀྱིས་ཕྱིར་མི་ལྡོག་པའི་ཉ་བོར་འགྱུར་བ་ཡིན་ནོ་ཟེར་ཏེ་འོ་ད་སངས་རྒྱས་སི་ཚིག་པོ་འོ་དེ་ནོག། སངས་རྒྱས་སི་བཀའ་སློབ་པོ་འོ་དེ་ནོག། ད་སོང་པ་སང་ན་བདེན་པ་ག་ང་ཏང་ད་ཧ་ལེ་དག་ས་ཡིན་ན་ང་ཏང་དེ་ནི་བཤེས་སྤྲིང་ཡིན་ན་དེ་ནི་ག་འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས། ཁྱོད་ཀྱིས་ཁྲོ་བའི་གོ་སྐབས་ཨེ་མི་བགྱིད་གསུངས་པ་ནང་བཞིན། ཧ་ལེ། བདེན་པ་ག་ཁྱེད་དེ་ན་ང་ཏང་དེ་ནི་ག་དང་ན་དང་དེ་ནི་བག་ཡོད་གསུངས་ཏེ་ནོག། ཧ་ལེ། དེ་ནི་ང་ཏང་བག་ཡོད་བསྟེན་པའི་སྒོ་ན་བག་དང་ལྡན་པའི་སྒོ་ན་ཧ་ལེ་ག་ཁྱེད་དེ་ན་བླང་དོར་དགེ་བའི་རྣམ་གཞག་ལ་ཚུལ་བཞིན་དུ་ཉམས་ལེན་བཅོས་པའི་སྒོ་ན་དེ་དང་མ་བྲལ་བའི་ཐོག་ན་ང་ཏང་བཟོད་པའི་ཉམས་ལེན་པོ་ཡོང་དགོས་ཤེས་པོ་ཁྱེད་དེ་ན་མ་ཁག་ཅན་ཆེད་ཀྱག། ད་བཟོད་པའི་ཉམས་ལེན་པོ་ཡོང་དགོས་ཤེས་པོ་མ་ཁག་ཅན་ག་ཟུག་གི་ཆེད་ཀྱག་ཟེར་ན་ང་ཏང་ཁྱེད་དེ་ན་གཙོ་བོ་ཆགས་སྡང་གི་དེ་ནི་ག་ཆགས་པ་དང་སྡང་བ་ཧ་ལེ་ག་ཁྱེད་དེ་ན་རང་གི་གཉེན་གྱི་ཕྱོགས་ལ་འདོད་ཆགས་ང་ཏང་ཆུ་ནང་བཞིན་ཡོད་ཅེས། དགྲ་ཡི་ཕྱོགས་ལ་ཞེ་སྡང་མེ་ནང་བཞིན་ང་ཏང་འབར་ཏེ་ཡོང་ཡོད་པ་སང་ན་སོང་པ་སང་ན་ཆགས་སྡང་གི་ག་མི་ཡོང་ཅེས་སི་ཕི་ཡ། ང་ཏང་བཟོད་པའི་ཉམས་ལེན་པོ་ཁྱེད་དེ་ན་ཡོང་དགོས་ཤེས་པོ་ཁྱེད་དེ་ན་མ་ཉེན་ཁ་མ་ཁག་ཅན་ཆེད་ཀྱག། སོང་པ་སང་ན་ག་གལ་ཏེ་ང་ཏང་ཧ་ལེ་ཁོང་ཁྲོ་ཡང་མེད་ན་ང་ཏང་ཞེ་སྡང་གོ་སྐབས་པོ་ཞེ་སྡང་ནང་ཁོང་ཁྲོ་ལ་ང་ཏང་གོ་སྐབས་ནམ་ཡང་མ་བྱིན་ཡང་མེད་ན་གོ་སྐབས་ནམ་ཡང་མ་བཏང་ང་བཞུགས་དགོས་ཤེས་པོ་ཁྱེད་དེ་ན་ཚང་མ་སང་ཁག་ཅན་ཆེད་ཀྱག་ད་ཧ་ལེ། གོ་སྐབས་ང་ག་མ་བྱིན་པར་འོ་བདེན་པ་ང་ཏང་ཧྲོ་ཡོང་མ་བཅུག་ག། དེ་ན་ཚོ་ལ་ང་ཏང་ཞེ་སྡང་འབར་མ་བཅུག་ག། སྡུག་ཉན་ན་ད་དེ་ན་ང་ཏང་དགེ་བའི་རྩ་བ་རྣམས་གོང་ནས་གོང་དུ་འཕེལ་ཞིང་མི་དགེ་བ་རྣམས་ག་ང་ཏང་པད་བྲིས་ཏེ་བྲིས་ཏེ་བྲིས་ཏེ་རྩ་བ་ཉིད་ནས་མེད་མཁན་ཆེ་ཞུ་ནོག། ད་སོང་པ་སང་ན་འོ་འདི་ཚོ་ཡི་གོ་སྐབས་མ་བྱིན་ན་ང་ཏང་སྡུག་ཉན་ན། ཧ་ལེ། ང་ཏང་ཕན་ཐོགས་པོ་ཅི་ཡོད་ཀྱག་ཟེར་ན། ད་བདེན་པ་ང་ཏང་བཟོད་པའི་ཉམས་ལེན་ཡོང་ཡོད་ན་བཟོད་པའི་ཉམས་ལེན་ཚུལ་བཞིན་དུ་བཅོ་ཉན་ཡོད་ན་བཟོད་པ་ནང་མཚུངས་པའི་ང་ཏང་དཀའ་ཐུབ་རྩ་བ་ཉིད་ནས་མེད་ཟེར་མཁན་པོ་ཁྱེད་དེ་ན་སྤྱོད་འཇུག་ངོ་ནས་ན་མ་གསལ་པོ་གསུངས་ཏེ་དང་སོང་པ་སང་ན་ད་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་ཏང་ཚང་མ་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཅི་གསུངས་ཏེ་ནོག་ཟེར་ན་བདེན་པ་ང་ཏང་མདང་ན་གསུངས་མཁན་ནང་ཙོགས་ལ་བག་ཡོད་བསྟེན་བཞིན་པའི་ངང་ན་ད་བཟོད་པའི་ཉམས་ལེན་པོ་མ་ཁག་ཅན་ཆ་རུག་ཟེར། ད་ང་ཏང་རེ་ནང་རེ་སྣ་ནིན་གྱོངས་ཏེ་ནོག་ཧ་ལེ། འོ་ད་བག་ཡོད་བསྟེན་པའི་སྒོ་ནས་བླང་དོར་ལ་ཚུལ་བཞིན་དུ་འཇུག་པའི་སྒོ་ནས་ད་དེ་ན་གང་དེ་ན་དམིགས་བསལ་གྱི་ངེད་ཅག་ཁྱིམ་པའི་རྟེན་ལ་བཞུགས་མཁན་ཚང་མ་ལ་ཨེ་ནི་ཁོ་ལས་མང་པོ་ཞིག་ཅོ་དགོས་ཟེར་པ་སང་ན་མི་མང་པོ་ཞིག་དང་བསྟུན་དགོས་ཟེར་པ་སང་ན་ཉི་མ་ཚེ་རེ་གཞན་དང་འབྲེལ་བའི་སྒོ་ནས་ལས་མང་པོ་ཞིག་མཛད་དགོས་ཟེར་པ་སང་ན་དེ་ན་ཁོང་ཁྲོ་ཡོང་ཅེས་སི་གོ་སྐབས་མ་ཨེ་ནི་ཡོད་མ་མང་པོ་ཡོད་པ་སང་ན། འོ་ད་ང་དང་དུས་རྒྱུན་ན་ཞིག་དང་ཁོང་ཁྲོ་ལྟ་བུའི་སྡིག་པ་མེད། ཧ་ལས་ཞེ་ག་ཟེར་དེ་ནི་བཟོད་པ་ལྟ་བུའི་དཀའ་ཐུབ་མེད། ཧ་ལས་ཡང་མིན་ན་ཞེ་སྡང་ལྟ་བུའི་སྡིག་པ་མེད། བཟོད་པ་ལྟ་བུའི་དཀའ་ཐུབ་མེད་གསུངས་འདུག་བ། འོ་ཞེ་སྡང་ནང་བཞིན་ཅིག་ཁོང་ཁྲོ་ནང་བཞིན་ཅིག་ཨེ་ནི་ང་དང་བདེན་པ་སྡིག་པ་ཆེན་མོ་ཞིག་མེད་ཞུ་ནོག། ད་དེ་ནས་ཀ་ན་ཨེ་ནི་བཟོད་པའི་ཉམས་ལེན་པོ་ཅོ་ཉན་ན་ང་དང་དེ་ནས་མདོའི་ནང་ང་དེ་གསུངས་འདུག་ལ། བཟོད་པས་མཛེས་ཤིང་གསུངས་འདུག་བ། ཨེ་ནི་བཟོད་པའི་ཚེ་འདི་ཀ་ང་དང་བཟོད་པའི་ཉམས་ལེན་ཚུལ་བཞིན་དུ་བཅོས་ན་སྐྱེ་བ་སྟིང་མ་ང་དང་གཟུགས་པོ་ཁེ་ཏེ་ན་ཧ་ཅང་མཛེས་པོ་དེ་ནས་ག་ཁེ་ཏེ་ན་གཟུགས་དེ་ནས་ག་མཛེས་ཤིང་ཡིད་དུ་འོང་བ་ཡོང་ཅེས་སི་རྒྱུ་ཡོད་ནང་མེད་ནང་པོ་ཅི་ནོག་ཟེར་ན་བཟོད་པའི་ཉམས་ལེན་པ་ནོག་ད། དེ་མ་ཟད་ང་དང་ཚེ་འདི་ཀ་ང་དང་ཧ་གོ་ཅིག་ཡོང་འདུག་ང་ལེ། ག་བཟོད་པའི་ཉམས་ལེན་ཡང་མེད་ན་ཧྲོ་མ་ཡོང་ཀ་ནས་མི་ངུན་ཁེ་ཏེ་ན་བདེན་པ་མཛེས་པོ་ནོག་ལེ། ག་ཟུག་གི་མཛེས་པོ་ནོག་ཟེར་ན་དཔེར་ན་ང་དང་མི་ཞིག་གིས་རྒྱན་ཆ་གོན་ཆ་དཔེར་ན་དང་དེ་རིང་དུས་ཚོད་ལ་ཡིན་ན་ད་ང་དང་མི་མང་པོ་ཞིག་གིས་ཁེ་ཏེ་ན་ཨེ་ནི་རང་བདེ་མོ་མཐོང་ཅེས་རང་གཟུགས་པོ་མཛེས་པོ་མཐོང་ཅེས་ལ་ཨེ་ནི་ད་གོ་མེ་ཀ་ཁེ་ཏེ་ན་གཟུགས་པོ་ལ་དེ་ནི་ང་དང་མི་འདྲ་མི་འདྲ་བཅུག་ཅེས། ཨེ་ནི་དེ་ན་ཚོ་ལ་གཟུགས་པོ་ལ་རྒྱན་ཆ་མི་འདྲ་མི་འདྲ་ད་ང་དང་ལ་དྭགས་སུ་ཙོགས་ལ་ཡིན་ན་ད་ཧ་ལས་ད་ང་དང་ཨེ་ནི་ཅིག་གི་ཀ་གུ་ཟེར་ར་ཙོགས་སྐེ་ཆ་ཟེར་ར་ཙོགས་ད་དེ་ན་ཚོ་ལ་ང་དང་དེ་རྒྱན་ཆ་མ་མང་པོ་འདུག་བ། ད་ང་དང་བཏགས་ཆ་མང་པོ་འདུག་བ། གལ་ཏེ་དེ་རྒྱན་ཆ་ཚང་མ་བཏགས་ཏེ་ན་ག་མི་ཧྲོ་ཡོང་ངེད་ན། དེ་རྒྱན་ཆ་བཏགས་ཀ་ནས་མི་ཨེ་ནི་མི་ཚང་མ་མཛེས་ཤིང་ཡིད་དུ་འོང་བ་མཐོང་ང་ནོག་ག་ཟེར་ན་མཐོང་ང་མ་ནོག་ག་ལེ། ཅི་ཟེར་ན་ཁོ་ཧྲོ་ཡོངས་པ་སང་ན་ཁོང་ཁྲོ་ཡོངས་པ་སང་ན་ང་དང་ཨེ་ནི་ཁོང་ཁྲོ་ཡོང་ཀ་ནས་མི་མདུན་ལ་ཡང་མི་ངུན་ན་ཁོའི་མདུན་ལ་ཆ་འཇིགས་འདུག་ག་ལེ། ཨེ་ནི་ཁོའི་གདོང་པོ་ཁོ་རང་དུས་རྒྱུན་ན་གདོང་པོ་མཛེས་པོ་དང་བདེ་མོ་དང་ག་ཡོད་ན་ཡང་ཨེ་ནི་ག་ཁོང་ཁྲོ་ཡོང་བའི་སྐབས་ལ་ཁོའི་གདོང་པོ་ཡང་བཙོག་པོ་མཐོང་འདུག་ག་ལེ། འོ་ད་དཔེར་ན་ང་དང་སངས་རྒྱས་བཅོམ་ལྡན་འདས་ཨེ་ནི་མཉམ་མེད་ཤཱཀྱ་ཐུབ་པ་ང་དང་གཟིགས་སང་ཨེ་ནི་ཞི་ཞིང་དུལ་བ་ཡོད་པ་བཟོད་པའི་དཀའ་ཐུབ་ལྡན་པའི་རང་བཞིན་གྱིས་ཨེ་ནི་ཁོང་རྒྱན་ཆ་བན་ཆ་ཅང་བཏགས་ཏེ་མེད་ཀྱག། ད་ཡིན་ན་ཡང་ཨེ་ནི་ཞལ་རས་པོ་ག་ཟུག་ཨ་ཟུག་ང་དང་མཛེས་པོ་མཐོང་འདུག། དེ་ན་ཚོ་ལ་ང་དང་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གཙོས་པའི་ཨེ་ནི་ང་དང་བླ་མ་སྐྱེས་བུ་དམ་པ་ནང་ཡང་གང་ཟག་ཁྱད་པར་ཅན་མ་མང་པོ་ཞིག་བཞུགས་སེ་ཀྱག། ཁོང་ཚང་མ་ཆོས་ཀྱི་ཉམས་ལེན་ཚུལ་བཞིན་དུ་མཛད། བཟོད་པའི་ཉམས་ལེན་ཚུལ་བཞིན་དུ་མཛད་པ་སང་ན་རྒྱན་དང་གོས་དང་ད་ཅིག་ང་དང་དེ་ཟུག་ཅང་མེད་ན་ཡང་ཨེ་ནི་ཞལ་གདོང་པོ་ཁོ་རང་ང་དང་ཨེ་ནི་ག་ཁེ་ཏེ་ན་སྐུ་གཟུགས་པོ་ཁོ་རང་ང་དང་མཛེས་ཤིང་ཡིད་དུ་འོང་བ་ཁོང་ཨེ་ནི་ཞལ་གདོང་པོ་ཁོ་རང་མཇལ་ཅེས་གོ་སྐབས་མ་ཐོབ་ཀ་ནི་མི་ཙམ་ཞིག་ཡོང་འདུག་སོང་པ་སང་ན་འོ་ད་བདེན་པ་བཟོད་པའི་ཉམས་ལེན་ཡོད་ན་མཛེས་པོ་ཡོང་ཅེས་པོ་མ་ཨ་ཟུག་ཡིན་ནོག། ད་དེ་ན་ཚོ་ལ་དང་དེ་རིང་ང་དང་སྤེ་ར་ད་ན་ག་མི་ཡ་ཧྲོ་ཉུང་ཙེ་ཡོད་ན་ཨེ་ནི་ཁོའི་ཁྲག་ཤེད་ཡང་མིན་ན་ང་དང་བི་པི་ངུན་ཉུང་ཙེ་ཆ་ཅེས་པོ་ཁོ་རང་བཞིན་གྱི་ང་དང་ཧ་གོ་ཅིག་ད་ཡིན་ནོག་ལེ། སོང་པ་སང་ན་ད་བི་པི་ཉུང་ཙེ་ཆ་ན་དེ་ཀ་ན་ཁེ་ཏེ་ན་ཅི་ཆེད་ཀྱག་ཟེར་ན་བཟོད་པ་ཉམས་ལེན་ཡོད་ཀ་ནི་མི་ཡ་ནད་ན་ཚ་ཉུང་བ། ནད་ན་ཚ་ཉུང་བ་ཡོད་ཀ་ནི་མི་ཚེ་རིང་བ། སོང་པ་སང་ན་ད་གལ་ཏེ་ང་དང་སུ་དང་སུ་ཞིག་ཡིན་ན་ཚེ་རིང་མོ་དགོས་ན་ཅི་དགོས་འདུག་ཟེར་ན་བཟོད་པའི་ཉམས་ལེན་དགོས་འདུག། ནད་ན་ཚ་ཉུང་ཙེ་དགོས་ན་ཅི་དགོས་འདུག། བཟོད་པའི་ཉམས་ལེན་དགོས་འདུག། འོ་ད་སོང་པ་སང་ན་བཟོད་པའི་ཉམས་ལེན་ག་དེ་ཡོད་ན་བཟོད་པའི་ཉམས་ལེན་ད་ཟེར་ནང་མ་ཟེར་ནང་ཨེ་ནི་ག་ཁེ་ཏེ་ན་ང་དང་ཨེ་ནི་ཅིག་ཧྲོ་ལ་གོ་སྐབས་མི་བྱིན་ཅེས། གལ་ཏེ་ང་དང་ད་རྐྱེན་དང་ངན་པའི་དབང་གིས་ཧྲོ་ཞིག་ཡོང་ན་ཡང་དེ་ཨེ་ནི་རྒྱུན་བསྐྱངས་ཏེ་མི་འཛིན་ཅེས། དེ་ཁེ་ཏེ་ན་དག་ས་རང་ག་བརྗེད་བཅུག་བཏང་ཅེས། དེ་ན་ང་དང་དུས་རྒྱུན་ན་འཁོན་དུ་འཛིན་པ་ཟེར་ཅེས་མེད་ན། འོ་འཁོན་འཛིན་རྩ་བ་སྙིང་ན་མི་བཅོ་ཅེས། འཁོན་འཛིན་བཅོ་ན་ཅི་ཡོད་ཀྱག་ཟེར་ན་གོ་མེ་ཀ་གནོད་པོ་རང་ཉིད་ལ་གནོད་དེ་ནོག། སེམས་སྐྱིད་པོ་མེད་མཁན་སོང་ཀྱག། སེམས་སྐྱིད་པོ་མེད་མཁན་ཆ་པོ་ཅིག་ནང་ལོགས་ཀྱི་ང་དང་གཟུགས་པོའི་ནང་ལོགས་རྡུལ་ཕྲན་དཔེར་ན་ང་དང་དང་དེ་ནས་ཟེར་ན་ཨི་མུན་སིས་ཊེམ་པོ་ཁེ་ཏེ་ན་པུ་ར་འཁྲུགས་ས་ནོག་ད་ལེ། ད་ནང་ལོགས་ཀྱི་ང་དང་དེ་ནས་ག་གཟུགས་པོའི་ནང་ལོགས་རྡུལ་ཕྲན་པོ་ཁེ་ཏེ་ན་ཚང་མ་འཁྲུགས་ན་ཨེ་ནི་དེ་ཀ་ན་ང་དང་ཅི་ཡོང་ཀྱག་ཟེར་ན་ནད་ན་ཚ་ཡོང་ཅེས་པོ་འོ་དེ་ཀ་ན་འགོ་ཚུགས་སེ་ཀྱག། ནང་ལོགས་རྡུལ་ཕྲན་པོ་འཁྲུགས་འཁྲུགས་སན་པོ་ཅིག་ནང་ལོགས་ཀྱི་འབྱུང་བ་བཞི་འཁྲུགས་སེ་ཀྱག། ནང་ལོགས་ཀྱི་འབྱུང་བ་བཞི་ཆ་སྙིང་མ་སྙོམས་པ་ཆ་པོ་ཅིག་ཨེ་ནི་ང་དང་དཔེར་ན་བར་བར་ལ་ཨེ་ནི་ད་ང་དང་གྲང་མོ་སོང་སྟེ་ཟུར་མོ་ཡོང་ཅེས། བར་བར་ལ་ང་དང་ཨེ་ནི་ཚ་བ་སོང་སྟེ་བར་བར་ལ་ང་དང་རླུང་གི་རྐྱེན་གྱིས་ཨེ་ནི་ཟུར་མོ་ཡོང་ཅེས་པོ་ཁེ་ཏེ་ན་ང་དང་འབྱུང་བ་བཞི་ནང་ལོགས་ཀྱི་ང་དང་གཟུགས་པོ་ཡི་ནང་ལོགས་ཡོད་མཁན་ནི་འབྱུང་བ་བཞི་ཆ་མ་སྙོམས་པ་ལུས་ན། ཆ་མ་སྙོམས་ན་ཨེ་ནི་ང་དང་དེ་ཀ་ན་ཅི་ཆ་ནོག། ནད་ན་ཚ་ཡོང་ཅེས་པོ་འགོ་ཚུགས་ག་ནོག། ནད་ན་ཚ་གོང་ཡོང་ཅེས་པོ་འགོ་ཚུགས་ག་པོ་ཅིག་སེམས་ནང་ལ་མ་སྐྱིད་པ་ཡོང་ཅེས། ཨེ་ནི་གཟུགས་པོའི་ནང་སོང་དེ་ཀ་དེ་ཚང་མ་ཆུབ་སང་ཨེ་ནི་ང་དང་ཚེ་ཐུང་ཙེ་དེ་ནས་ཀ་ན་ཆ་ནོག། ད་སོང་པ་སང་ན་ཚེ་འདི་ནད་ན་ཚ་ཉུང་ཙེ་ཡོང་སྟེ་ཚེ་རིང་མོ་དང་དོན་དང་ལྡན་པ་ཞིག་དང་མི་ཚེ་ཨེ་ནི་ག་མཛེས་པོ་ཞིག་དང་མཉམ་པོ་བདེ་མོ་ཞིག་དང་མཉམ་པོ་སྐྱེལ་ལ་དགོས་ན་ཡང་བཟོད་པའི་ཉམས་ལེན་དགོས་འདུག། ཚེ་རབས་ཕྱི་མ་རྣམས་སུ་ཨེ་ནི་བདེན་པ་དམྱལ་བ་ཡི་དྭགས་དུད་འགྲོའི་ནང་སུ་ནམ་ཡང་མ་སོང་བར། བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་མཐར་ཐུག་སངས་རྒྱས་སི་གོ་འཕང་ཐོབ་ན་དགོས་ན་ཡང་བཟོད་པའི་ཉམས་ལེན་དགོས་འདུག། ཨེ་ནི་ག་ཚེ་འདི་ཀ་ང་ཏང་ཚང་མ་སྐྱིད་པོ་དགོས་མཁན་ཅིག་སྡུག་པོ་མི་དགོས་མཁན་ཅིག་ཡིན་པ་སང་ན་ཨེ་ནི་ག་སྐྱིད་པོ་དགོས་ས་ལ་ང་ཏང་ཡ་ཏོ་མཛའ་བོ་མ་རྒྱལ་ལེགས་དང་བཟང་པོ་རེ་དགོས་ས་ནོག། ཨེ་ནི་གལ་ཏེ་རང་ཁོང་ཁྲོ་རྐྱང་ཟིན་འདུག་མཁན་ནི་མིའི་མདུན་ལ་ཡ་ཏོ་མཛའ་བོ་རྒྱལ་ལེགས་དང་བཟང་པོ་ཅིག་རྩ་བ་ཉིད་ནས་འཁོར་ར་མ་ནོག། ངས་མདང་ནང་ཞུས་པིན། དཔེར་ན་ང་ཏང་ཁྱི་ཡིན་ན་ཡང་ཁྱི་སྲོན་ཅན་ཡོད་ན་དེ་མདུན་ལ་ཁྱི་མང་པོ་འཁོར་ར་མི་ནུག་ག་ལེ། བྱ་གཅིག་གུ་ཡིན་ན་བྱ་གཅིག་གུ་སྲོན་ཅན་རེ་ཡོད་ན་དེ་མདུན་ལ་བྱ་གཅིག་གུ་ཡང་ཚང་མ་འཁོར་ར་མི་ནུག་ག་ལེ། དེ་ན་ཙོགས་ལ་ང་ཏང་མི་སྲོན་ཅན་ཅིག་བཅོས་ཏེ་ཞག་དང་ཧྲོ་རྐྱང་སྟངས་ཅིག་ཁོང་ཁྲོ་རྐྱང་ལངས་སེ་འདུག་མཁན་ནི་ཁོང་ཁྲོ་བ་གོ་སྐབས་རྐྱང་ཅི་ནིན་ཡོད་མཁན་ནི་མི་ངུ་ནི་མདུན་ལ་མི་འཁོར་ན་ཡང་མི་ངན་པ་རེ་བཙོག་པོ་རེ་འཁོར་ན་འཁོར་མ་གཏོགས་ཁོ་བ་མགོ་སྐོར་བཏང་མཁན་རེ་ཨི་ཟུག་རེ་འཁོར་ན་འཁོར་མ་གཏོགས་མི་བདེན་པ་ཡ་རབས་བཟང་སྤྱོད་ལྡན་པའི་མི་ཁེ་ཏེ་ན་ཁོའི་མདུན་ལ་མ་འཁོར་ན། ང་ཏང་རང་བཞིན་གྱིས་ཁོ་རང་སྐྱིད་པོ་མེད་མཁན་ཆེད་ཀྱག། ང་ཏང་རང་བཞིན་གྱིས་ཁོ་རང་རོགས་ཅོ་མཁན་ཅི་དང་ཉུང་ཙེ་ཆེད་ཀྱག། འོ་སོང་པ་སང་ན་ཨེ་ནི་ང་ཏང་ཚེ་མཇུག་པའི་ཀ་དཔེར་ན་ང་ཏང་སུ་དང་སུ་ཞིག་ཡིན་ན་ཞག་ཞིག་ན་ང་ཏང་རྒས་ཤ་ཡ་ནོག། རྒས་པའི་གནས་སྐབས་པའི་ན་ང་ཏང་རང་གཟུགས་པོ་ནི་ཁྱུ་ད་མ་ནོག། ད་དེ་གནས་སྐབས་པའི་ན་ཡ་ཏོ་ཅོ་མཁན་ཅིག་དགོས་ཏེ་ནོག། ཡ་ཏོ་ཅོ་མཁན་ཡོད་ན་ག་མི་བདེན་པ་ཧྲོ་ཁོང་ཁྲོ་ཉུང་ཙེ་ཡོད་མཁན། ཨེ་ནི་ག་ཁེ་ཏེ་ན་དེ་ནི་སེམས་དུལ་མོ་ཨེ་ནི་ཞི་ཞིང་བག་དང་ལྡན་པ་ཞིག་ཡོད་མཁན་ནི་མི་ལ་ཨེ་ནི་བདེན་པ་ང་ཏང་རང་གི་གཉེན་ཉེ་དྲུང་ཡིན་ན་འཁོར་ར་ནོག། ཚ་བོ་ཚ་མོ་ཡིན་ན་འཁོར་ར་ནོག། རང་གི་ཕྲུ་གུ་ཡིན་ན་འཁོར་ར་ནོག། ཡུལ་མི་ཁྱིམ་མཚེས་ཚང་མ་འཁོར་ར་ནོག། འོ་ད་གལ་ཏེ་འདི་ཟུག་ཞིག་མེད་ན། ཨེ་ནི་ང་ཏང་བདེན་པ་ཚེ་མཇུག་པོ་ཡང་དཀའ་ངལ་བར་དོ་ཅན་ཅིག་གི་ནང་འགྱུར་ཆ་སོང་པ་སང་ན་ད་བདེན་པ་ཚེ་འདི་ཀ་བསམ་བློ་བཏང་ན་ང་ཏང་བཟོད་པ་གོ་བཟོད་པའི་ཉམས་ལེན་ཡང་མེད་ན་ཁོང་ཁྲོ་བ་གོ་སྐབས་མི་བྱིན་ཅེས་པོ་ཁེ་ཏེ་ན་ཁག་ཅན་ཆ་རུག། ཚེ་རབས་ཕྱི་མའི་དོན་དག་ག་བསམ་བློ་བཏང་ན་ཡང་ཁོང་ཁྲོ་བ་གོ་སྐབས་མ་བྱིན་ཅེས་པོ་ཁེ་ཏེ་ན་མ་ཁག་ཅན་ཆ་རུག། སོང་པ་སང་ན་ད་ང་ཏང་ཚང་མས་དེ་རིང་འདི་ཀ་ན་ཅི་ཧ་གོ་དགོས་ཏེ་ནོག་ཟེར་ན། བདེན་པ་ཙམ་ཞིག་ང་ཏང་བཟོད་པའི་ཉམས་ལེན་ཅིག་ཨེ་ནི་བཟོད་པ་སྒོམས་ཏེ་ཁོང་ཁྲོ་བ་གོ་སྐབས་མ་བྱིན། གལ་ཏེ་བར་བར་ལ་ཁོང་ཁྲོ་ཉུང་ཙེ་རེ་ཡོང་ཡོད་ན་ཡང་ཨེ་ནི་དེ་ཁོང་ཁྲོ་རྒྱུན་བསྐྱངས་ཏེ་མི་བོར་ཅེས་དག་ས་རང་ཉུང་ཙེ་གི་ན་དུས་ཚོད་ཉུང་ཙེ་གི་ན་བརྗེད་བཅུག་བཏང་སྟེ་ཨེ་ནི་ཁོང་ཁྲོ་རྒྱུན་ཨེ་ནི་ཀ་མི་བསྐྱང་ཅེས་པོ་ཁེ་ཏེ་ན་ང་ཏང་བཟོད་པའི་ཉམས་ལེན་ནོག། སོང་པ་སང་ན་ད་དེ་ཀ་ན་ཁེ་ཏེ་ན་རང་གཞན་རོགས་གསུམ་ཚང་མ་ལ་ཨེ་ནི་ཕན་ཐོགས་ཅན་ཅིག་དང་ཨེ་ནི་ག་ཁེ་ཞིག་ཡོད་དེ་ནོག་མ་གཏོགས་གྱོང་ཅིག་རྩ་བ་ཉིད་ནས་མེད་ཀྱག། སོང་པ་སང་ན་ད་ང་ཏང་བདེན་པ་དེ་ནི་ག་དག་ས་དེ་ན་ང་ལས་འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས། ཁྱོད་ཀྱི་ཁྲོ་བའི་གོ་སྐབས་ཨེ་མི་རིགས། འོ་ད་བཟོད་པ་ནང་མཚུངས་པའི་དཀའ་ཐུབ་ཅིག་ང་ཏང་དཀའ་སྤྱད་སྡུག་རུས་མྱོང་ཅེས་ཤིག་ཆོས་ཀྱི་ཉམས་ལེན་ཅིག་མེད་ཀྱག་ཟེར་དོ། སོང་པ་སང་ན་ཁྱོད་རང་གིས་ཨེ་ནི་བཟོད་པའི་ཉམས་ལེན་ཚུལ་བཞིན་དུ་ཅོ། བཟོད་པའི་ཉམས་ལེན་ཚུལ་བཞིན་དུ་ཅོ་ན་བདེན་པ་རང་ཨེ་ནི་ཕན་ཐོགས་ཨེ་ནི་རྒྱ་ཆེན་མོ་ཨེ་ནི་མ་ཨ་ཟུག་ང་ཏང་དེ་ནི་རང་གཞན་རོགས་གསུམ་ཚང་མ་ལ་ཨེ་ནི་ཕན་ཐོགས་ཅན་ཨིན་ནོག། སོང་པ་སང་ན་ཁྱེད་རང་གིས་ཁོང་ཁྲོ་བ་གོ་སྐབས་རྩ་བ་ཉིད་ནས་མ་བྱིན། ཨེ་ནི་དེ་ན་ཙོགས་ལ་ཁོང་ཁྲོའི་རྒྱུན་ནང་མ་བསྐྱངས་ཟེར་དོ་ནོག། ཧ་ལེ་ང་ཏང་བར་བར་ལ་ཡོང་ང་ནོག། དེ་ན་ཙོགས་ལ་ང་ཏང་ཨེ་ནི་ག་ཁེ་ཏེ་ན་ཨེ་ནི་ང་ཏང་དེ་ཀ་ན་འདོད་ཆགས་དང་ཞེ་སྡང་ད་དེ་ངོ་ནས་བཞག་སྟེ་ང་ཏང་ཞེ་སྡང་མང་པོ་ཡོང་ངད་ཀྱག། ང་ཏང་ཁོང་ཁྲོ་ཡོང་ངན་པོ་ཅིག་གཞན་ལ་མཉམ་པོ་མཉམ་པོ་ཞེ་སྡང་ཡོང་ངད་ཀྱག། ཞེ་སྡང་ཡོང་ངན་པོ་ཅིག་ནི་ང་ཏང་ཁོང་ཁྲོ་ཡོངས། ཁོང་ཁྲོ་ཡོངས་ཨེ་ནི་ཁོང་ཁྲོ་ཡོངས་ཏེ་ན་ཞེ་སྡང་མེ་ལྟར་འབར་ན་ཨེ་ནི་དེ་ཀ་ན། ཁོ་ཡོད་ཞིག་དེ་ཀ་ན་དེ་ནི་ག་ཁེ་ཏེ་ན་འདི་ཡོང་ང་མེད་པ་སང་ན་ཨེ་ནི་ཅི་ཆ་ནོག་ཟེར་ན་ཨེ་ནི་ཞེ་སྡང་ཡི་ཀ་ན་ང་ཏང་ཨེ་དེ་ནི་ཧ་ལས་གཞན་གྱི་ང་ཏང་ཏུར་རྒྱུ་ན་ཞུ་ནོག་ལེ། གཞན་གྱི་ཕུན་ཚོགས་ལ་སྡང་བ་རང་ཉིད་བསོད་ནམས་ཉམས་པར་མཛད། ཆུ་ཀླུང་དྲག་པོར་མཆོངས་པ་ན་བདག་ཉིད་ཕྱི་ཡི་གཏེར་མིན་ནོ་གསུངས་འདུག་བ་ལེ། འོ་ད་གཞན་མི་གཞན་ནི་དེ་ནི་ང་ཏང་ད་ང་ཏང་ཁོང་ཁྲོ་ཡོངས་པ་སང་ན་ཨེ་ནི་ཁོང་ཁྲོའི་བཞག་སྟེ་གཞན་ན་མ་མཐུན་པ་ཡོང་ཅེས། ཁོང་ཁྲོའི་བཞག་སྟེ་ཨེ་ནི་དེ་ཁོང་ཁྲོའི་རྒྱུན་པོ་ང་ཏང་བསྐྱངས་ཏེ་འདུག་ན་དེ་ན་ཞེ་སྡང་ཉི་མ་རེ་རེ་ནང་རེ་རེ་ཞེ་སྡང་མེ་ལྟར་འབར་རིན་ཅིག་འཕེལ་ཡིན་ཆེད་ཀྱག། ད་དེ་ཀ་ན་གཞན་པོ་ཅིག་ཨེ་ནི་རང་ཁོང་ཁྲོ་ཡོངས་ཧྲོ་ཡོངས་ད་གཞན་ན་དགྲ་བོ་མང་པོ་སོང་པ་སང་ན་ཨེ་ནི་ད་དགྲ་བོ་ངུན་ལ་རྒྱལ་ལེགས་ཆ་ན་ང་ཏང་སེམས་སི་ན་ཡང་ཞེ་སྡང་འབར། ཨེ་ནི་དགྲ་བོ་ངུན་ལ་དེ་ནི་མ་མཐུན་མཁན་ངུན་ལ་ཡང་ཙ་པིག་ཅི་དོང་རེ་འབྱོར་རན་པོ་ཅིག་ང་ཏང་སེམས་ན་མ་སྐྱིད་པ་དང་མ་བདེ་བ་ཡོང་ཅེས། ཨེ་ནི་ཁོང་ང་ཅིག་ཡང་དཀའ་ངལ་བར་དོ་རེ་ཙོགས་རེ་ཕྲད་དན་པོ་ཅིག་ང་ཏང་སེམས་ན་བདེ་སྐྱིད་ཡོང་བ་ན་འོ་དོ་ང་ཏང་ཅི་ཡོད་པའི་རྟགས་ཟེར་ནོག་ཟེར་ན་ཞེ་སྡང་ཡོད་པའི་རྟགས་ཟེར་ནོག། ད་ཞེ་སྡང་ཡོད་མཁན་ནི་མི་ཡ་ཨེ་ནི་ཅི་ཆ་ནོག་ཟེར་ན། དོན་དག་དངོས་པོའི་གནས་ཚུལ་ལ་སོ་སོའི་སྐྱེ་བ་སྔན་མ་ན་བསགས་མཁན་ནི་བསོད་ནམས་པོ་ཁེ་ཏེ་ན་ཟད་དེ་ཆ་རུག་ཞུ་ནོག། ཧ་ལེ་ག་ཁེ་ཏེ་ན་གཞན་གྱི་གཞན་མི་གཞན་མའི་ཁོ་རང་བསོད་ནམས་དང་ཁོ་རང་རྒྱུ་ནོར་དཀའ་ངལ་བར་དོ་བརྒྱབ་སྟེ་ཁོ་ཕུན་སུམ་ཚོགས་པ་ཞིག་ན་རྒྱལ་ལེགས་སོང་སྟེ་ཡོད་ཀྱག། ཨེ་ནི་དེ་བ་ང་ཏང་ཞེ་སྡང་འབར་ན་ཁོ་ལ་ནི་ཅང་གནོད་ད་མེད་ནོག། ང་ཏང་ངི་སྐྱེ་བ་སྔན་མ་ན་བསགས་ཏེ་ཡོད་མཁན་ནི་དགེ་བ་ནང་བསོད་ནམས་ནང་འོ་དེ་ནི་ག་ཚོགས་ནང་ཚང་མ་མེད་མཁན་ཆ་ནོག་ཉམས་ས་ནོག་ཟེར་ཏོ། དཔེར་ན་དཔེ་མ་བདེ་མོ་བོར་ད་ཟེར་དོ། ཆུ་ཀླུང་དྲག་པོར་མཆོངས་པ་ན་བདག་ཉིད་འཆི་སྟེ་ག་མི་ཞིག་ཧྲོ་ཡོངས་ཏེ་གཙང་པོའི་ནང་མཆོངས་ན་ཁོ་རང་ཤི་ཡ་ནོག་མ་གཏོགས་གཙང་པོ་ལ་ཅང་གནོད་ད་མ་ནོག་ཟེར། དེ་ན་ཙོགས་ལ་ང་དང་གཞན་ལ་ཁོང་ཁྲོ་སྐྱེས་ན་རང་ང་མགོ་མའི་ཀ་སེམས་མ་སྐྱིད་ད། དེ་ན་གཟུགས་པོ་མ་བདེ་བ། དེ་ན་སྡིག་པ་དཔག་ཏུ་མེད་པ་བསགས་ན་རང་ང་གནོད་ད་ནོག་མ་གཏོགས་གཞན་ལ་གནོད་ད་མ་ནོག་གསུངས་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ག་ཁེ་ཏེ་ན་ང་དང་ཨེ་ནི་ཤོ་ལོ་ཀ་15་པོ་ཁེ་ཏེ་ན་དམིགས་བསལ་གྱི་ཨེ་ན་ཟུག་ཁྱིམ་པ་དང་རབ་བྱུང་ཚང་མ་ལ་བསླབ་བྱ་སལ་ཏེ་ནོག། དམིགས་བསལ་གྱི་ང་དང་ཉེ་ཞང་ཁྱིམ་པ་ཚང་མ་ཁེ་ཏེ་ན་ཁྱིམ་པའི་རྟེན་ལ་བཞུགས་ཏེ་ཨེ་ནི་ག་ཉི་མ་རེ་ནང་ཕྱག་ལས་མང་པོ་ཞིག་འགོ་བཙུགས་དགོས་ཟེར་ཀྱག། ཕྱག་ལས་མང་པོ་ཞིག་ཨེ་ནི་མཛད་དགོས་ཟེར་ཀྱག། མི་མང་པོ་ཞིག་དང་མཉམ་པོ་འབྲེལ་བ་བཅོས་ས་ཁོང་ཁྲོའི་གོ་སྐབས་པོ་མ་མང་པོ་འདུག། སོང་པ་སང་ན་ཁོང་ཁྲོ་ལ་གོ་སྐབས་རྩ་བ་ཉིད་ནས་མ་བྱིན་གསུངས་ཏེ་ནོག། སོང་པ་སང་ན་དེ་རིང་འདི་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།